ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስየትና፣ ዮም 7 አውግስቶስ ሰነት 2020 ጅምዐት ቱ፣ ከና ዮም ክርን ሰእዮብ እግል ነንብት አኽባር እግል እቅራ እግልኩም። እት ኻርጅ ለነብሮ ኤረትርይን እግላ እት ኢትዮጵያ ለህለው ላጅኢን ሰዳይት መዋድ ቅዛእያ ክም ወደው እሎም ተአመረ። ለሰዳይት እግላ እት ኢትዮጵያ መዐስከር አሳሂታ ለህለው ኤረትርይን ላጅኢን ለገብአት አሳሰይ ላቱ መዋድ ቅዛእ፣ ደጊግ፣ ዜድ፣ ሩዝ ወስከር እት ገብእ፣ እግል መዳፍዐት ሕማም ኮቪድ 19 ለገብእ ክም መገልበብ አፍ ወአንፍ ክምሰልሁመ ሳቡን ክም ሸምል መመቅረሐት ናይላ ተህየበት ሰዳይት ሕቡራም ህለው። ለሰዳይት እግል 500 ዓይለት ለተህየበት እት ገብእ፣ እብ እትሓድ ኤረትርይን ድድ ኮቪድ 19 ለዳለ በርናምጅ፣ እብ መዓወነት መሕበር ራድኢት ወአትሐደሮት ኢትዮጵያ ልሰርገል ለህላ በርናምጅ ቱ። ክመ ልትአመር፣ ሐሽም ሸዕብየት እብ ስሜት ሸዐብ ኤረትርያ እግል መዳፍዐት ኮሮና ቫይረስ ወሕማም ኮቪድ 19 እንዴ ቤላ፣ ምን ሸዐብ ኤረትርያ ወድወል ዐለም ሰዳይት እንዴ ጀሜ፣ ለልጀመዕ ሀላ ማል ኢኮን፣ እግል ኤረትርይን ላጅኢን፣ እግል ለመትቀበት ኤረትርያ ኖሱ ሑሱሮም ለሀላ ሸዐብ እግል ልስዴ ቃድር ይሀላ። ሐይሳም መተንስየትና፣ እግል ዮም ዱሉይ ለዐለ አኽባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትና፣ ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለአሰምዕዋ ዘዐት ሰእዮብ እት ገብእ፣ እት ወያነ ለትቃኔት ንጋረት ሐርብ ሐሽም ሸዕብየት እት ሐንቴ ለትብለ ርእስ ዱሊት ህሌት። ካልኣይ መውዱዕና፣ ነሻጣት ጃልየት ኤረትርይን እት ኦስትራልየ መመስል ለልብል ምስል እስታዝ ዐብዱልቃድር መሐመድ ሓምድ ለገብአት መቃበለት አወላይ ክፋል። ታባትኩም ወሻረከትኩም እት እንሴ እብ ዘዐት ሰእዮብ እግል ነንብት። እት ወያነ ለትቃኔት ንጋረት ሐሽም ሸዕብየት። ሰነት 1971 ዴሽ ኢትዮጵያ እንዴ ትፈለለ ምን ኤረትርያ ክም ፈግረ፣ ላጂ ለዐለ ዐዱ እግል ለአቅብል፣ ሽዕቱ ለዐለት መስከቡ እግል ሊእቴ፣ እብ ሰበብ እስትዕማር ሕሩም ምነ ለዐለ ሰላም እንዴ አማደደት ወእኪት ደአመ እንዴ ገብአ፣ ሸዕብ ኤረትርያ እብ ሰላም እግል ልንበር ወካርበት እግል ለዐምር ዱሉይ ዐለ። ሐሽም ሸዕብየት ላኪን እግል ልንበር ገብአ ምን ገብእ፣ ዲብ ኤረትርያ ሰላም እግል ተህሌ አለበ። እብሊቱ ህዬ ሸዕብየት ምን አስመረ አቴት እበ ዎሮ እንክር ጅሃድ እንዴ ትብል፣ ወዲብ ቀበት ሸዕብ ኤረትርያ እርሃብ እንዴ ትወዴ፣ እበ ካልእ ህዬ እግል ኩለን ኤረትርያ ለልትጋዋራ ክሱሰን ሱዳን ወየመን እብ ሐርብ ጀረበተን። ምስል የመን እብ ሰበብ ምልክየት ጅዝር ዝቁር ሐኒሽ ለወዴቱ ሕሩባት፣ ወእግል ሱዳን ተወጅህ እስላም ወጅሃድ በ እንዴ ቴለት፣ እብ ሽማል ወገርብ ኤረትርያ ዐዳ ጸዕደ ወረተ። ሸዕብ ኤረትርያ ላኪን፣ ምን የመን ወሱዳን አምበል ሰኔት እኪት ሰበት ኢለአምር፣ ወክሱሰን ሱዳን ለምን ሕካም አቶብያ ለትፈረደት እቱ ሞት ምነ እግል ልድሐን መልጀእ ወአካን ደሐን ሰበት ገብአት እሉ፣ ዝያድ ኩሉ ሸዕብ ኤረትርያ ምን ሱዳን አምበል ሰኔት እኪት ኢለአምር። ወእብሊ፣ እብ ሰበብ ጅዝር ዝቁር ሐኒሽ፣ ምስል የመን ለገብአ ሐርብ ኤረትርይን ወየመንይን መይቶ እት ህለው፣ ሸዕብየት ለክም ዒረት ለትትነፈዕ እበ ስሜት አጀብሀ ልእስላምየ፣ ምን ሱዳን እግል ትንቀር ሱዳን ለወዴቱ ወራር፣ ምን ክለ ለጀሀት ኤረትርይን ወሱዳንይን ፈነው እቱ። ለዲብ ሱዳን ወየመን ጀረበቱ ሕሩባት ሸዕብ ኤረትርያ መትከበቶቱ አበ። ወሸዕብየት እብ ሐርብ ካብረት ወሻነት እት እንተ ምን ኢትነብር፣ እብ ሰላም፣ ማለ ማለ ሸዕብየት፣ ፈጅር ፈጅር ሸዕብየት እንዴ ትትበህል ክም ኢትነብር ሰበት ተአምር፣ ብዕድ አባይ እግል ትፈትሽ አንበተት። ኩሉ ዲብ ገዋሬ ድወል ወክሱሰን ሱዳን እብ ሽማል ወቀርብ ኤረትርያ ለወዴቱ ወራር ሰበት ኢተዐወተ፣ አስክ አቶብያ እንዴ ትወለበት፣ ለመታሊት ንዳለ ለዐለት ወያኔ ምራደ ለተተምም እት እንተ ትረከበት። እለ ብድሆ እለ ለረክበት ሸዕብየት፣ ለናይ ብዲር አባይከ፣ አርድከ ወስያደትከ ኬደ እንዴ ቴለት፣ እግል ሸዐብ ኤረትርያ ምን ሐዲስ ተሐርብ እግል ልእቴ፣ እሊ ለኢልትበህል ተውዕያት ወዴት እቱ። ሸዐብ ኤረትርያ ምን አቶብያ እምበል እኪት ሰኔት ሰበት ኢለአምር፣ አቶብያ አርድከ ዘምተት ዶል ትበህላ፣ ክመ ናይ ሱዳን ወየመን ሕሩባት እብ ሰር ልቡ ይአታ። ኩሉ ሸዕብ ኤረትርያ አንስ ወተብዐት፣ ንኡሽ ወዐቢ፣ ምን ወጠኑ እግል ልዳፌዕ ምን ሐዲስ እት ሕሩባት አታ። ለሰበብ እሊ ኩሉ ወራራት ወፈነ ዐስሮታት አላፍ አብርያ ለገብአት መንጠቀት ባድሜ፣ ወዲብ ሰነት 2002 እብ እትፋቅየት አልጀርስ ኤረትርያ በጽሐት ለትትበህል፣ ወእስክ አዜ እት ሐንቴ ዴሽ አቶብያ ለህሌት፣ ለስሜት ባድሜ ለትብል መብዝሑ ሸዕብ ኤረትርያ፣ ሰነት 1989 ምስል እምባተት ሐርብ ሸዕብየት ወወያኔ ሰምዐያ። ኢኮን ሸዕብ ኤረትርያ ባድሜ ክእነ አህምየት እንዴ ረክበት ስሜተ እግል ለአምር፣ ዶለ ሰልፍ ሸዕብየትመ፣ ዲክታቶር ኢሳያስ አፍወርቂ እንዴ ኢተርፍ፣ ባድሜ፣ ባድሙ፣ ባድመ ልቡለ ዐለው። ሐረ ላኪን፣ አዳም እግል ኢለአግርስ እቦም፣ ስሜት እለ መንጠቀት ሰባሚት እት ባድሜ ጸሬት። እብለ ውብሎሀ ላኪን፣ ለምን ኦም ሐጀር እስክ ዐሰብ ፍንጌ ኤረትርያ ወአቶብያ ለገብአ ሰለስ ወራር፣ ወዝያድ 100,000 አርወሐት ውላድ ሚን አደም ለፈነው እቱ፣ ወለመበገሲ ባድመ ለዐለት፣ ወሐቆሁ፣ አቶብያ እብ ሒለት ለጸብጠቱ እርድ ኤረትርያ፣ ሸዕብየት፣ ወለ ክም እለ ናይ አዜ እት ቀርቀረት እት እንተ እግል ትንበር አተቅደረያ። እለ እብ ሐሰት ወምን ዐደም ኢሳያስ አፈወርቂ ለሰነዐያ ሸዕብየት፣ ምስል ድወል ብዕድ ለጀረበቱ ኩሉ ሰበት ፈሽለ፣ እግል ሸዕብ ኤረትርያ አምበል ለገብአ ልግበእ መታክል ሕፍዝ ሰኒ እንዴ ወዴት እቱ፣ ካልእ ዶል ሓለት ንዳል ከልቀት እሉ። እብሊ ቱ ህዬ ሸዕብ ኤረትርያ፣ ኢሳያስ አው ይከአሎ እግል ለአስብት ለቀድረ። አሳስ ናይ እሊ ኩሉ አከይ አፍዓል ህዬ ሳወ ዐለት ወህሌት። እግለ እሳወ ለትደረበው ዋርሳይ ለሰመው አቡከ ምሰል ለልብል ሽዓር እንዴ አርፈዐዎም እት ሐርብ ደገለዎም። ሳወ ሐርብ ምስል አቶብየ ወልደት። እሊ ሐርብ እሊ፣ ምራድለ ሙዲርለ መሽሩዕ በህለት፣ ምራድ እስያስ አፈወርቂ ሌጠ ለለአተምም ይዐለ። ላመ እብ ይከአሉ ለልትአመር ግም፣ መብዝሑ ቅዌት ለይአብዳ ወእምበል ቃትል ሐተ ለኢለአምር፣ እሊ ሐርብ እሊ ሰኒ ለሐዝዩ ዐለ። ሐዚ ይከአሎ እግል ሐርብ፣ እት ቀበቱ ዎሮት ነፍሱ ለቀድረ ሐዲስ ግም እንዴ ትከለቀ፣ ተጅርበት ንዳል ለትመስል ካልእ ዶል እግል ተህሌ ሰበት ተሐዛቱ። ሐርብ ምስል አቶብያ ካልእ ዶል መርሐለት ንዳል ለትመስል እግል ትትከለቅ አርደት ሰበት አጥፍሐ፣ ወግም ይከአሉ እለ ለሐዘ ሰበት ዐለ፣ እግል ለሐርብ እብ ኩሉ ልቡ ትከበተዩ። ለሐልፈያ ስኒን ህዬ ዋርሳይ እተ ደንጎባህ ለኢልትደለ ክድመት ዐስከርየት እንዴ አተ፣ ስሜት እስያስ ወዲብ ረሐመት እስያስ ለነብሮ አግብሩ ሻናም እት እንቶም እንርእዮም። እሊ ህዬ ለሸዐብየት አንበተቱ አከይ አፍዓል እት ፍዕል እግል ልተርጀም አርደት ጠፍሐት እሉ። እብ ሰበብ ሐርብ ምስል አቶብያ፣ ስያደት ኤረትርያ ብቆት እንዴ ሸበታ፣ ሸዕብየት ምን ሐዲስ ሳሕል እግል ተአቅብል ንዋያተ ምንመ ከምከመት፣ ወእት ሸቀላት ለካረ አዋይን ምንመ ትረአ፣ እሊ ዝሩፍ እሊቱ ለተአፍቅራር ለዐለት ሸዕብየት ካልእ ዶል እግል ትትወለድ ወዲብ ቀርቀረት እት እንተ እግል ትንበር ለአተቅደረየ። ምን ሐርብ ሕዱድ አንበተ ህዬ ወያኔ አካን አባይ ሰኒ ደብአት ተ። እግል ዕቅበት ስያደት ወጠን ሀለዮት ሸዕብየት ላዝም ትትበሀለ። ሀለዮት ወያኔመ ምህም ዓሙድ እት እንቱ ትረከበ። ሐቆለ ሐርብ ባጥራት ኤረትርያ እሻዓት ሐርብ በጢር አበ። እግል 20 ሰነት ህዬ እት ሚ ህሌነ ኢሰላም ወኢሐርብ እንዴ ልትበሀል ሐልፈየ። እትለ መንጠቀት ቀር አፍሪቅያ ሸዐብ ኤረትርያ አክል ኢቶብያ ወሕካመ አባይ አለቡ። ክለን ለጀረበያ ጅቡቲ፣ የመን ወሱዳን ምን እኪት ሸዐብ ኤረትርያ ወምን ኤረትርያ ኖሰ ለረክባሀ መስለሐት አለበን። እብሊቱ ህዬ ሸዐብየት ለናይ በዲር በዐል አከር ሸዐብ ኤረትርያ ዲቡ እንዴ አቅበለት ምስል ወያኔ ሐርብ ለወዴት። ሐቆ ሰለስ ወራር ወሐቴ ኢከሰርነ እቱ ለትበሀላ፣ ወሐቆ 20 ሰነት ኢሰላም ወኢሐርብ እስያስ አፍወርቂ ወአብይ አሕመድ ሰላም እግል ንውዴቱ ዶል ቤለው፣ እስያስ አስክ ኢቶብያ እንዴ ገይስ፣ ሽዓር ሐርብ እንዴ ራፍዐ ጋይስ ቱ። ዲብ ኤረትርያ፣ አቶብያ፣ ስዑድያ ወእማራት፣ አብይ አሕመድ ወእስያስ አፈወርቂ አተፋቅነ አው አተፈቀው ልትበህል ዐለ እት ኢኮን፣ እት ሚ ክም አተፈቀው ለደልዮም አለቡ። እሊ ኩሉ ሐርብ ለገብአ፣ አቶብያ አርድ ኤረትርያ ጸብጠት እንዴ ትበህለ ምን ገብእ፣ ወሐቆ እትፋቅየት አልጀሪስ፣ አቶብያ ዴሸ ምን አርድ ኤረትርያ ይአፈግሮ ሐቆ ቴለት፣ ወአሳስለ እትፋቅየት እለ ምን ገብእ፣ እስያስ ወአብይ አሕመድ ዲብ ሚ ለአተፈቆ ዐለው? አዜመ፣ ለእግል ፈነ ሸዐብ ኤረትርያ ለተአሰሰ እዕላም ሐሽም ሸዕብየት፣ አቶብያ ምን ስያደት አርድ ኤረትርያ ኢፈግረት፣ ወምን ሐዲስ እት ሐርብ እግል ለአቱነ ለሐዙ ጀሃት ህለው፣ ወወያኔ ለልብል ለሐን ገዲም እንዴ ለአትሐድሱ ንጋረት ሐርብ ዘብጥ ሀላ። ኢወድያት ኢኮን፣ እሊ መንበ ሰላም ልትበህል ለሀለ አብይ አሕመድ፣ እግልሚ ዴሹ ምን አርድ ኤረትርያ ይአፍገረዩ፣ ወህቱ ወእስያስ ወዱ ለዐለው እትፋቅያት ዝያድ ስያደት ወጠን እንዴ ገብአ ወትረአ አተፈቀው እንዴ ቤላ፣ ምን ልሰአል ሸዐብ ኤረትርያ፣ በሊስ እዕላም ዕሳበት አስመረ ሚ ወገብአ? ዲክታቶር እስያስ አፍወርቂ ወእዕላሙ ላኪን፣ ምን ሸዐብ ኤረትርያ ክእን መስል ሰኣል ክምሰል ኢመጽኦም አምራም ቶም። ሸዐብ ኤረትርያ ሰኣላመ ምን ገብእ ከደኑ ምን ኢልሰአል፣ ዋድሕ እግል ሐሽም ሸዐብየት ልሰአል አለቡ። ክእሊ ልዘበጥ ለሀለ ነጋጊር ሐርብ፣ እግል ፈነ ሸዐብ ኤረትርያ ሰበት ቱ፣ ሸዐብ ኤረትርያ ምን ቀዳሚቱ እንዴ ተዐለመ፣ እት ሐርብ ይአተ እግል ሊበልቱ፣ መአዜመ እት ወያነ ለትቃኔት ንጋረት ሐርብ ሐሽም ሸዕብየት እግል ልትሌቱ። ለሕርያን ናይ ሸዕብ ኤረትርያ ቱ። ሓይሳም መተንስያትነ፣ እት ወያነ ለትቃኔት ንጋረት ሐርብ ሐሽም ሸዕብየት እት ሐንቴ ለትብለ ርእስ ለዳሌ ዘዐት ሰእዮብ ተ ለሰመ ጸንሐኩም ወዲብለ ታመት ህሌት። እስከ ዐልላ፣ እስከ ዐልላ ሐደ ጊዜ። እልልታ። ፍቅሪ፣ ፍቅሪ፣ ፍቅሪ ስዒሩ፣ ፍቅሪ ዘተሓዘና ስእቲ። ፍቅሪ፣ ፍቅሪ፣ ፍቅሪ ስዒሩ፣ ፍቅሪ እንታይ ይሰኣኖ ፈጣሪ። ሰላምና የብዝሓዮ ንዘለኣለም፣ ኣብነት ኮይና ንዓለም፣ ፍቅሪ ተሃልዩ ዘይፍታሕ የለን። ኣይኮነን ድዩ? ደቂ ሓደ ሩባ፣ ላዕላይ ታሕታይ ዓዲ፣ መኻፊት ጸበባ፣ ናይ የሕዋት ዘረባ። ዓለመይ ፍቕረሎ፣ ሰላም እዩ ዝያዳ መኽሰባ። ዘይከምዚ ኣታይ ደልየ፣ ዘይከምዚ ኣየ ባህግረይ። ሰላም ርኤ። ዘይከምዚ ኣታይ ደልየ፣ ዘይከምዚ ኣየ ባህገይ ሰሚሩለይ ሰላም ርኤ። ዘወሊዕ ፋኑስ ተወሊዐ፣ ፈጣሪ ጸሎትና ሰሚዐ። ተወሊዕ ፋኑስ ተወሊዐ፣ ፈጣሪ ጸሎትና ሰሚዐ። መርሐበ ብኩም ሐይሳም መተንስያትና። መልሀይና ዓድል ሳሌሕ ወራታት ጃልየት ኤረትርዪን እት ኦስትራልያ ለታይን፣ ምስል ናሽጥ እስታዝ ዐብደልቃድር መሐመድ ሓምድ፣ ነሻጣት ጃልየት ኤረትርዪን እት ኦስትራልያ መመስል እት ሐንቴ ለትብል ርእስ ለወደየ መቃበለት፣ እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። አሰላሙ ዐለይኩም ወረሕመቱላህ ወበረካት። ሐይሳም መተንስየትነ፣ ዮም ህጅክነ ምስል እስታዝ ወናሽጥ ዐብዱልቃድር መሐመድ ሓምድ ምን ኦስትራልያ ዲብ እንቱ፣ ዮም ዲብ እሊ መውዱዕ ናይ ጃልየት ኤረትርዪን ዲብ ኦስትራልያ ትትረከብ እበ እግል ንህደግ ቱ። መርሐበ ብከ ዐብዱልቃድር። መርሐብ ቤክ ዓድል ወመርሐብ ብራድዮ ሰእዮብ፣ አህለን ወሰህለን ብኩም። ተማም፣ ኡስታዝ ዐብዱልቃድር፣ እንዴ ነስተብዴ እተ መውዱዕነ፣ እስኪ አወል ሓጀት ዐብዱልቃድር መን ቱ እበ አትአምረነ። ሹክራን ዐብዱልቃድር። አነ ዐብዱልቃድር መሐመድ ሓምድ እትበሀል፣ ምን መዋሊድ መዲነት ከረን አነ። አያም ለሕሩብ እተ ሰብዒናት አስክ ሱዳን ለጀእኮ፣ ፈትረት ዲብ ሱዳን ጸንሐኮ ወሱዳን ደረስኮ፣ ወምኑመ ሰነት 93 ምስለ ህጅረት ለገብእ ለዐለ አስክ አውስትራልያ ሃጀርኮ፣ ወምን 93 አስክ እለ ዮም ዲብ አውስትራልያ ዐይሽ። ወአነ ምነ ናሽጢን አነ፣ ያኒ ምን አጅል ቀዳያ አልወጠን። ፍዕለን ንሕነ እብ ጀሰድነ እትለ ዐድ ነዓይሽ ዲብ አውስትራልያ፣ ላኪን እብ ርሕነ ወባልባብነ እት ኤሪትርያ ነዓይሽ ወቀዳያ ኤሪትርያ ወመሻክል ሸዐብነ ወዐድነ እቡ መሽቁሊን ሰበት ሕነ፣ ዳኢመን አይ ነሻጥ እብ ቀዳያ ወጠንነ ለገብእ ዲቡ እንሻርክ፣ ወምን ድምን ለሸባብ ወለ ናሽጢን እት አውስትራልያ ለሻርኮ እበ ቅድረትነ እንሻርክ ምስሎም። ጀሚል፣ ጀሚል ዐብዱልቃድር። ጠብዓን እበ ቅድረትነ እንሻርክ ምስሎም። ህተ ዲብ መውዱዕነ ዶል መስለከ ዐብዱልቃድር፣ ያኒ ጃልየት ኤሪትርዪን ዲብ አውስትራልያ ነስአነ ምን ገብእ ፈትረት በ። ፈእስከ አወል ሓጀት ለጃልየት እግል ንትአመር ምስለ። አይወ፣ ሹክራን። ለጃልየት ዓመተን ጃልየት። አይወ፣ ተፈደል። ጃልየት ኤሪትርያ አወል ሓጀት ለኤሪትርዪን ከላጅኢን እለ ዐድ እተ እንደ መጽኦ ሰነት 84 መጽኦ ብሸክል ረስሚ ላጅኢን እንደ ትበህለው። ድፍዓት አወል 84 መጽኦ ወድፍዓት ካልአይት 85 መጽኦ። ቀደሜሆም ገሌ ነፈር ነፈር እብ ተዕሊም ወእብ ቪየዝ ወእለ ለመጽኦ ዐለው፣ ላኪን ዐደዶም ሑድ ቱ። እለ ክልኤ መጅሙዐት ሐቆ መጽአት ሰነት 85 ለጃልየት እትለ ዐድ ወበተሕዲድ ዲብ መዲነት መልበን ለጃልየት ተአሰሰት። አውስትራልያ ብሸክል ዓም ምድር፣ ምድር ናይ ጃልያት ቱ። እግለ መጽአ ምን ዐዱ እትለ ዐድ ቃኑን ሀላ ሰምሐከ ጃልየት እግል ቲዴ ወእግል ትትአከብ ወምስል ሕድ ነሻጥ እግል ቲዴ እት ሉቀትከ እግል ተሓፍዝ ወያኒ ተዋሱል እግል ለሀለ ምስልከ ወእብለ ጠሪቀት የምክን ለኤሪትርይንመ ለሸባብ ለፈትረት ምን አልቃሂረ ወገሌ ለመጽአው ሕዱድ 40 ነፈር ገብኦ። ጃልየት ናይ ኤሪትርያ ለትትበህል ተአሰሰት፣ ወለጃልየት ያኒ እብ ትግረይት ምን እምብል ሰነት 85 ተአሰሰት፣ ያኒ ሕዱድ 35 ሰነት ቱ ዑምራ አዜ። ተማም። ኮይስ ዐብዱልቃድር። ጠይብ፣ ጃልየት ምን ተአሲሰ እንተ ጠብዓን፣ ፈትረት ዲበ ልጁእ ለአቴከ፣ ዲብ እስራኤል ለአቴከ ፈትረት ናይ ትስዒናት ዲበ አቴከ፣ ፈምን እለ ሰዓት እለ ወከምን እለ፣ ምን እለ ሰነት እለ ምክን አሐ ዓመተን ዲበ ወተሃጀክነ፣ ዲበ እግል ነአምር ከማን። እስኪ ዶር ናይለ ጃልየት ምን ከፎ ትቀይሙ እንተ? ምን 93 ዲብለ እጅትማዕየን አወል ሓጀት እስኪ እጅትማዕየን ከፎ ትቀይሙ? እጅትማዕየን አወል ሓጀት ለጃልየት ለአዳም ጠብዓን እሊ ምድር ሰበት ክመ ቤለከ ምድር ጃልያት ቱ። እጅትማዕየን እንተ ዳኢመን ለአዳምከ ተሐዜ ወሐውከ ተሐዜ ወለመልህያምከ ተሐዜ ወለጃልየት ዲብ እሊ ብዙሕ ሳዐደት። አዳም ያኒ እጅትማዓት ምን ሀለ ምስል ለአጅተሜዕ፣ ሙናሰባት ምን ሀለ ምስል ለአጅተሜዕ፣ ወእለ ምን ገብእ ዐለ ለእግል እተ ሉቀትከ ተሓፍዝ፣ ወእተ ዕላቃትከ ለእጅትማዕየ ተሓፍዝ፣ ወዲበ ሰቃፈትከ ተሓፍዝ፣ ወለአዳም ምስል ሕድ ተዋሱል ለህለ ያኒ። ወልሳዐድ ዲብ እለ ሓጀት ለሳዐደ ህዬ ለአዳምመ ሰረ ምን በዲር ሕድ ተአምር ዐለት እንዴ ትመጽእ እንሰር። ሰረ ምን ሶዳን ለመጽአት ወሰረ ምን አልቃሂረ ለመጽአት ወሰራመ ጅዙእ ምን ኬንየ ለመጽአ፣ ወለአዳምመ በዲር ሰሩ ዲቦ መስከቡት ዐዱ ዲብ ኤሪትርያመ ሕድ ለለአምር ዐለ። ጅዙእ ዐቢ ምነ አዳም ለትመጽአ ዐለ፣ ሰረት ምን ከረን ሰበት ገአት ለአዳምመ መዓርፍ ወገሌ ሰበት ዐለ። ለአዳም ለዕላቃቱ ልእጅትማዕየ ምን በዲር ውስርት ሰበት ገብአት፣ ኢትፈራተተት እንሰርመ ክም መጽአው ዝያደ ተአሰረው ምስል ሕድ፣ ያኒ፣ ነብሮ ህለው ወስክ አዜመ ነብሮ፣ ያኒ። ተማም። አዜ ምስለከ ጠብዓን አይ ጃልየት፣ ዲበ አይ መንጥቀት ለኮን ለትትከወን ዲበ መርከዝ በ ጠብዓን፣ ምነ ሕኩመት አው ከማን ገበ ልትወደ መርከዝ ወደ ለዲቡ፣ ይምክን ልቃኣት ልትወዴ። እሊ መርከዝ እሊ ሚ እንቱም ለነሻጥ ለዲበ መርከዝ ለትወዱ ነሻጥ እጅትማዒ ፈቀጥ ቱ ወለ ከማን ሲያሰት ዲበ፣ እንዲ ትወዱ ዲበ ዳክል ለመርከዝ? አይወ፣ እትለ ዐድ ዳኢመን ጃልየት ሐተ ወሐቆ ተአስስ፣ ለሕኩማት ወለበለድያት ወለካውንስል ሙሳዐዳት ሀይቡከ፣ አንሽጠት ሐቆ ትወዴ። አይ ነሻጥ ጠብዓን ማል ለሐዜ ወነሻጥ፣ ወዲብ እለ ዐድ መስሙሕ ቱ ለአዳም ጃልያት እግል ቲዴ ወአንሽጠት እግል ቲዴ ወለሕኩመትመ ወለደውለት ተድዕመከ። ለአንሽጠት ለትወድዩ ለጃልየት ዳኢመን ምነ እጣር ሲያሲ እግል ትፍገር በ። እጣር እጅትማዒ እግል ልግበእ ቡ፣ ወእጣር ሰቃፊ እግል ልግበእ ቡ፣ ወበርዱ እጣር ተውዐዊ እግል ልግበእ ቡ። አዜ ጃልየትነ ንሕነ ዲበ ለትነሽጡ ለነሻጥ ለሰቃፊ ቱ መሰለን፣ ወነሻጥ እጅትማዒ ዲቡ ትነሽጥ፣ ወበርዱ ነሻጥ፣ ያኒ ተንዊር ወሰቃፊ መሰለን፣ ቀዋኒን ሐዲሰት ምን መጽእ እተለ ዐድ፣ መሰለን፣ ለአዳም ሐቆ ኢለአምረ፣ ለጃልየት ዶር ትተሀእ ተ፣ እበ ሉቀቱ ወእበ ህግያሁ ወእበ ጠሪቀቱ እተ አዳም ተአበጽሐ፣ ነሻጣት ሰቃፍየ ብነ፣ ለአዳም ነሻጣት በ፣ ፊ ነፍስ ልወቅት በርዱ ነሻጣት፣ ያኒ እጅትማዕየ ብነ፣ እተ አዳም እጅትማዕያታት፣ እሕትፋላተ ትወዴ። በርዱ ነሻጣት ወጠንየ ብነ ከማን፣ ለእሕትፋላት እብ ሰብተምበር ነሕተፍል፣ እብ ተገሩበ ነሕተፍል። በርዱ ዒድ አልእስትቅላል እንብሎ ህሌነ፣ ተሕሪር አርድ ሐስላ፣ ላኪን ተሕሪር እንሳን ኢሐስላኒ። በርዱ ተሕሪር ላመ አርድ እብ ሹሀዳእነ ሰበት መጸ ለአዳም እብ ጠሪቀታመ ተሕተፍል እቡ ያኒ። ፈለጃልየት ሓጃት ብዙሕ በ እሉ ትወዴ። ገይር ክደ ለአዳም እበ ሰቃፈቱ ተአስሩ ምስል ሕድ፣ እበ ሉቀቱ ተአስሩ፣ እበ ዓዳቱ ወተቃሊዱ ተአስሩ፣ መህረጃናት ወዴ፣ እሉ ኩሉ ያኒ እጅትማዕየን ሽቁል ናይለ ጃልየት ቱ። ከማን ይምክን ሐተ ሓጀት እስኪ ምስለ እጅትማዕየን ዲበ ዶር ዲበ ተርብየት ጂል ምስል እርትባጥ ምስል ዐዱ ከፎት ያኒ ለዶር ለትተልሄ ለህሌት ለጃልየት ያኒ አጥፋል ብዙሕ ልትዋለድ ያኒ ምን ክም ትስዒናት እዝን ያኒ ጂል ህለ ሸባብ ከማን ለገብአ ከፎት እርትባጥ ውጅዳንየን ከፎ ለርትብጦ ምስለ ዐድ ያኒ ምስል ኤሪትርያ እብ ሉቀት፣ ያኒ እሙር ሰቃፍየ፣ ያኒ ሚ ቱ ለነሻጥ ለገብእ፣ ያኒ እርትባጥ እግል ልግበእ ምስለ፣ ያኒ ምስል ዐድ ምስል ኤሪትርያ ኬን ለአጅያል። ወላሂ እስክ አዜ ንሕነ አልሐምዱልላህ እምብል ለአጀኒትነ እስክ አዜ እርትባጡ እበ ሙጅተመዑ ወእበ ሰቃፈቱ ወእበ ዐዱ ሰኒ ሀላ። አወል ሓጀት ለዐባዪ በዲር ያኒ እንደ መጽኦ አጀኒት እት አብያት እንደ ሐድገው ኢመጽኦ፣ ለአጀኒት ነአይሽ እተ መቀርለ ጃልየት መጽኦ እቡ፣ ለአጀኒት ዲቡ ምስል ልተልሄ እሕትፋላት ምን ሀለ ለመጽኦም፣ ለሸባብመ በራምጅ ናዮም ቦም ኢኮን፣ ምነ ናይለ ዐባዪ ለአክተልፍ፣ ህቶምመ በራምጆም ወዱ ወሓጃቶም ወዱ፣ እበ ናይለ ሰቃፈቶም ወእበ ናይለ ዓዳቶም ወእበ ናይለ እሊሆም፣ ወዝያደ እግል እሊ ጠብዓን ለጃልየት ሽወየ ፊ ልፈትረ ለአኪረ በርዱ ጠወረት፣ መህረጃናት ወደ ገብአት ሰነውየ፣ ወእሊ መህረጃን ብዛት ያኒ አቅለቦም ዲብ እሊ መህረጃን ለሻርኮ፣ መህረጃን ሰቃፊ፣ ናይ ሕላይ ልግበእ ወናይ ስስዒት ልግበእ፣ ናይ ትራስ ልግበእ፣ ናይ ኩሉ ልግበእ፣ አቅለቦም ዛቱ እሊ ለወዱ ለአጀኒት ለእንሰር ለትወለደው ወእንሰር ለዐበው ወለሸባብ ቶም። ፈአክተር ህቶም ሙትመስኪን ቶም እበ ሰቃፈቶም። ወአልሐምድልላህ እስክ አዜ ያኒ ለአጅያል ናይና ሰቃፈተ ተአምር፣ ዓዳተ ተአምር፣ ተቃሊደ ተአምር ወቱራሰ ተአምር፣ ወለጃልየትመ ሰበት ለአዳም ኖስ ኖሰ ዲብ ሕድ አትየተ፣ ያኒ ለኡስረት ዶር ትተልሄ ወለጃልየትመ ዶር ትተልሄ፣ ወፍዕለን ለጃልየት አክበር ዶር ዲብ እሊ መጃል ዲቡ ትተልሄ ያኒ። ወላሂ ኮይስ ያ ገዱረ። አዜ በርዱ ከማን ዳኢመን ሰቃፈት ዲበ እንደ ትትሃጌ ወናይ ዐድከ እርትባጥ እበ እንደ ትትሃጌ ለመውዱዕ ዲብ ሲያሰት ስሕብ ለአብለከ ወኤሪትርዪን እንተ አምር ህሌከ ጠብዓን። ሲያሰት፣ ያኒ ለዝሩፍና ተር ዲበ ሲያሰት ለተሐክመነ እንዲኮን፣ ሕነ ሲያሰት ያኒ ወለፍ ናይ ሲያሰት አዳም እንደ ቡ ኢኮን ለዲብ ሲያሰት ልትሃጌ። ላኪን እስኪ መጃል ጃንብ ሲያሲ እግል ንጽበጥ፣ ያኒ እስኪ ለጃልየት ዶር ለተልሄቱ ዲብ ተጀሙዕ ናይ ሸባብ አዳም እብ ሲያሲየን ዲብ ዐዱ እግል ለሕሰብ ተእጢር ሸባብ ልቡሉ። ምዶር ተርሄ ዲበ ተእጢር ናይለ ሸባብ፣ ያኒ፣ መሰለን ጅወ እንተ ሲያሰት ኢትናቀሽነ አኪድ ዲበ ዳክለ መርከዝ ለጃልየት፣ ላኪን በረ አኪድ ነሻጣት ለናይ ሙዛሀራት፣ ናይ ድፋዕ፣ እስትራልያ ዐቢ ዶር በ ዲብለ ንቅጠት እለ። አለ ጃልየት ሚ ዶር ዐለ እግለ ዲብለ ክነ ግዲደ? ኦኬ፣ ህቱ ሹፍ፣ ህቱ ለጃልየት እንደ እምብል ንሕና ለጃልየት አወል ሓጀት ለስሜት ናየ ጃልየት እንደ እምብል ህተ ለመዘለት ለዐባይ ተ፣ አው ለቤት ለዐቢይ ቱ። ለአዳም ኩሉ ለትርእዩ ሌከ እተ ከብድለ ጃልየት ሀላ። ስዋእ ለአዳም ስያሰት ለማርስ እተ ከብድለ ጃልየት ሀላ፣ ለሙነዘማት ሙጅተማዕ መደኒ እተ ከብድለ ጃልየት ሀላ፣ ሰቃፍየን ለማርስ እተ ኩለን አወል ሓጀት ኩለነ ንሕነ ሐንቴለ ጃልየት ሀነ። ሐር ለጃልየት እተ ቀዋኒነ ወእተ እሊሀ ሙተኸስሰ ዲብ እሊ ሽኡን ናይ ሰቃፈት ወሽኡን እጅትማዕየት ዲቡ ቱ። ላኪን ለዕድውየት ናይለ ጃልየት ወለአዳም ሐንቴለ ጃልየት ለሀላ ህሙም ወቀዳየ ናይለ ወጠኑ ቡ ያኒ። ፈህሙም ወቀዳየ ናይለ ወጠንከ ሐቆ ሀላ፣ ለጃልየት እተ ሐቆ ህሌከ፣ ኦሮ ካይን እበ እትጃሁ ሸጌ። አዳም ዲበ ሲያሰት ለሸጌ፣ እተ ሲያሰት ሸጌ፣ ተንዚማት ሀሌት፣ ሙነዘማት ሙጅተማዕ ሀሌት፣ ኩሉ ሀላ። ላኪን ኩሉ ፊ ነሃየ እተ ከብድለ ጃልየት ሀላ ያኒ። ለጃልየት ኩሉ እለ ሐንቴሃ ሀላ። ለህተ ለመዘለት ለዐባይ ተ። ላኪን እቶም ውግበት ሐድ ሰሩ እብ ሰቃፈት ለለአተምም ሀላ፣ ሰሩ እብ ሲያሰት ለለአተምም ሀላ፣ ሰሩ እብ ሙነዘማት ሙጅተማዕ መደኒ ለለአተምም ሀላ። ለነሻጥ ኩሉ ለአዳም ሐቆ ወድዩ ለአዳም ኩሉ ሀለ ዲቡ ያኒ። ወፊ መውዱዕ አልሙቃወማ ወመውዱዕ ለቀዳያ ናይለ ወጠን ምን ትብል፣ ያኒ እሊ መውዱዕ ተቅሪበን ሰነት 2000 አንበታ እትለ ዐድ። ሰነት 2000 ለመህረጃን ናይ ህግደፍ ሐቆ አንበታ፣ ለአዳምመ በርዱ፣ ያኒ ጉሳድለ መህረጃን፣ ያኒ ነሻጣት ወዴት። አዳም ኬን እግል ቲጊስ ሰነት፣ ወካልአይትለመ ሰነት ለአዳም ነሻጣት ወዴት። ሐቆሁ ሐተ ሳልሳይትለ ሰነት፣ ሰነት 2002፣ ለአዳም በደለ ንሕነ ነሻጣት እንወዴ ኦሆ እንዴ ጌስነ ኬን እተ አካን ለህቶም ወዱ እተ ይመጽኦም ቤሎም። ዲበ መሐለቦ። ንዛሀር። እተ አካኖም እመጽኦም ወዲቡ ሙዛሀረት እንወዴ ወዲቡ እሉ እንወዴ ወበድአት ክዳ ወምን 2002 አንበተት ወእስክ ዮም ገይስ ሀሌት ያኒ። ላኪን ለመዋዴዕ ያኒ ብሸክል ዓም ለሰኔቱ እንሰር ለአዳም ሐቆ ሽቁል ሀላ ቀዳየ ወጠን ለከስስ ተንዚማቱ ልግባእ፣ ሙነዘማት ሙጅተማዕ መደኒ ልግባእ፣ ሙስተቅሊኑ ልግባእ፣ አዳም ኩሉ ባክ ሕድ እንደ መጽአ ባክ ሕድ ሸቄ ወረቤሕ ለልሐዜ አለቡ ኩሉ እግለ ቀድየትለ ወጠን ወእግለ ቀድየትለ ሸዐብ ወእግለ መሻክል ለኤሪትርየ ለትረክቦ ለሀለ ዲበ እግሉ ለአዳም ኩሉ ባክ ሕድ ሸቄ ያኒ እብ ኦሮ ልብ ወእብ ሐቴ እዴ ባክ ሕድ ሰበት ሸቄ ዳኢመን ለሽቁል እት አውስትራልየ ለገብእ ዳኢመን ናጅሕ ትርእዩ ወቀደም ገይስ ያኒ። ወላሂ ዛት ለፍክረት እለ ፍክረት ሰኔት በደልመ ዲበ አካነቶም ገይሶም፣ الهجوم خير وسيلة للدفاع ልትበሀል። ወእሊ ቱ መሰለን እንክ ዛት አነ ለሕዝ ዲበ ዲብ አውስትራልያ ያኒ الجبهة متماسكة هي ናይለ ሙቃወመት። ወብታሊ ጣለመ ዲበ አካነቶም ገይስኩሞም፣ ያኒ ዘ ሸይ፣ ሽስሙ፣ ሐቴ ምነ እስሉብ፣ ምነ ቴክኒክ እግል ልግበእ ለቦቱ። አዜ ጠብዓን እንላሕዝ፣ ያኒ ዲብ አውስትራልያ፣ ያኒ ፈናኒን ብዙሕ ለተፈው ሀለው። ገይስ ለሐፍላት፣ ያኒ ሸዕብየት ሐፍላት እግል ሐፍላት ዶል ወዴ ከዘ ፈናን ወእሊ ተርፎ ወእሊ ጠብዓን ሀል እንቱም ዲበ አካነት እንዴ ገይስኩሞም ከዲቡ ለሙዛሀራት ዲበ ቀደሞም እንዴ ወዴኩም ህቱ ቱ ለለአፈርዩ ወለ በርዱ ትትዓወኖ ዲብ ሙዛሀራት ሀል እንቱም ተዓወንኩም ምስሉም ለፈናኒን ለተርፎ ዲቡ ወለ እብ ጠሪቀቶም ተርፎ ወሐሬታን እሊ ትወዱ? ቀደመ ፍግረቶም፣ ያኒ ቀደምለ ትርፈቶም ለዶር ለጃልየት አው ከእንቱም ከሸባብ ለትወዱ ሚ ቱ? ወላሂ ህቱ ሹፍ፣ ህቱ ንሕነ አይ ዞል ጠብዓን እት ፍርቀት ፈንየ ወእት እሊ ለመጽእ አቅለቡ ለአዳም መጅቡር ቱ ኬን። እንተ ረዴከ ወኢረዴከ ጊስ ልብሉከ ትገይስ። ለሸባብ እንሰር ለመጽኦ ስወ ዓዝፊን ልግብኦ ወለ ፈናኒን ልግብኦ እተ ለዐድ ክም መጽኦ ጅዙእ ሕነ ለረከብናሁ ወእግል ልትገሰ ለአልሐዘ ወምን እሊ ንዛም ኢለሐዘ እግል ልትገሴ እንረሕብ እቡ። ወጅዙእ ኖሱ እንደ ትዋሰለ ልብል፣ ያ ጀማዐ አይወ አና እግል ኢጊስ ኢኮ ኤሪትርያ ወለ አካን እግል እትረፍ ቱ ልብል። ወለአዳም ሐቆ እግል ልትረፍ ቱ ልብል፣ እንተ ጠብዓን እት ከደን ብራቁ ኢተሐድጉ አዳም እንተ ዲብ ቀርብ ሐቆ ህሌከ፣ እንተ ለተርቲብ ለወዴ እግልከ ወለለአስተቅብለከ ወለደይፈከ ወእጅራአትከ ለወዴ እግልከ ተሐዜ። ወእሊ ለጃልየት ብቀድ ነዘር ያኒ ለአዳም እትለ ዐድ ሀለው ወለናሽጢን ሀለው እለ መስአለት ኢገስሮ ተ ያኒ። ደለ ተርፈ ምን እሊ ንዛም ወደለ እተርፍ ህሌኮ ወአነ በስ እለ አካን እሊ ንዛም ምስሉ እግል እሽገ ኢኮን ወንሱል ምስልኩም እተርፍ ለቤላ ዐለነ ወራስነ ንትከበቱ፣ እት ቤትነ አትዩ፣ እጅራኣት እንወዴ እግሉ፣ መሓሚ ምን ገብእ እንወዴ እግሉ፣ ለመካትብ ናይለ ህጅረት እንገይስ እቡ፣ ውራቁ እንጀህዝ እግሉ፣ ፊ ክላል 6 ሽሁር 7 ሽሁር ውራቁ እንወዴ እግሉ። ወክምሰሌና ዎሮ ምነ ውላድለ ዐድ ገብእ ወሐቆሁ መስኡልየቱ ልትሐመል። ለከደማት ወላት ሙሳዐደት ለአዳም እግለ ለተርፎ ለህለው ሰበት ገድሞ፣ ሐቆሁመ ግራሆም ለመጽኦ ብዝሓም ህለው ልሸጀዖ እግል ልትገሰው። ወሕናመ ለእንወድዩ ለንዛም እግል ልእኬ። እለ አዳም ጣለማ ከስብ ምኖም ሀላ፣ ወህቶምመ ዝሉማም ሀለው፣ ወእኪት ራእያም ሀለው፣ ወእብ ቀስብ መጽኦ ሀለው፣ ህቶምመ ሐውና ቶም፣ ያኒ እግል ልትገሰው ምን ለሐዙ ልትገሰው። ለፈናኒን ሌጠ እንዴ ገብእ፣ ዲብሎማሲመ ምን መጽኦ፣ ሱፈራእ ምን መጽኦ፣ ቀናስል ምን መጽኦ፣ ነረሕብ እቦም፣ ያኒ። ኦሮ ዳኢመ ምስለ ዐዶ እግል ሊጊስ ኢኮን፣ አምዕል ለልብል አነ ቶቤኮ ምን እሊ ንዛም እሉ ሐደኩ፣ ሕናመ ነስተቅብሉ። ወለዋጅብ ለገብእ ኩሉ እንወዴ እግሉ፣ ወኩሉ ለመሳዐደት እንወዴ እግሉ፣ ወነፈር እተ ለዐድ እንደ ተርፈ ለተዐበ አለቡኒ። ኩሉ እጅራኣቱ ገብአት እግሉ፣ ወእሙሩ ሰተፈት እግሉ፣ ወፈነሃየ ዐዋይሎምመ ለአምጠዎ ሀለው፣ ወዮም ክምሰሌና ዘየነ ወዘየሆም ሙስተቅሪን ሀለው፣ ለሸገ ሸገ ወለግሱይ ግሱይ ወአሀ ሐያቶም እግለ ማርሶ ሀለው ወመብሱጢን ሀለው፣ ያኒ። ወላሂ ኮይስ፣ ጠብዐን አነ ምነ ሙላሐዛትነ ዳይመን ምነ ሙታበዓትነ ዲብ እስትራልየ ለንታብዖ ጃልየት ዲብ እስትራልየ ለህለው ወለ ሙቃወመት፣ ያኒ ዳይመን ህተ ክምሰለ ቤልኮ ከጀብሀ ሙተማስካ ተ፣ ሕድ ጻብጣም ተ ወዳይመን ከማን እንጃዛት ለቶም ለርእዉ፣ ያኒ ዲበ ብዕድ መናጥቅ ዲበ ናይ ኡሩበ ልግበእ ናይ አሜሪከ፣ ያኒ ሙቃረነት ኢንረክብ እግሎኒ። ወለ ከማን እለ ሐቴ ምነ ለትዘክረ ለከ ለመዓወነት ምስለ ፈናኒን ለገብእ ወሊ እሊ። እሊ ጠብዐን ህቶም ሐቆ ተርፎ ሚ ዶር ሀለዮታ ምስለ እርትባጦም ምስለ ጃልየት አክል ኢገብእ። ለአኑ ጠብዐን ምን ሸዕብየት ለተርፍ ዳይመን ምን ሸዕብየት ለፈግር አጊድ አጊዳይ እግል ለአርተብጥ ምስለ አዕዳለ ተንዚማት ምስለ ሽወየ ከብድ ዲቡ። ያኒ ሓጅዝ ወዴ፣ ህቱ ወደ ሓጅዝ ወእብ ጀሀትመ ለአባመ ጀሀትመ ለዲበ ተንዚማት ለዐለው እሊታት በርድ ቶም ሓጅዝ ናይ በዲር ጸንሕ፣ እስክ መድሕት ቀርቦ፣ ሚ ጅሁድ ነሲ ወከፎ ተትቀራሩቦም፣ ያኒ፣ ሚ ቱ ለጅሁድ ለእንቱም በዙሉ ወህቶም ለበዙሉ ህቶም ዛት ፊ ሐድ ዛቶም እግል፣ ያኒ፣ እግል ለቀረቦ ዲብ ሕድ። ወላ ህቱ ንሕነ አወል ሓጀት ለደለ ነፈር ለተርፈ እተ ተንዚማት ጊስ ይእምብሉ። ከያራት ሀለ ኢኮን፣ ለአዳምመ ለሐሬ ኢኮን፣ ሰሩ እት ተንዚማት ሀላ ወሰሩ እት መነዘማት መጅተማዕ መደኒ ሀላ ወሰሩመ ሙስተቅል ሀላ። ላኪን ለሓጀት ለመጥሉበት ሚ ተ፣ እንተ ሐቆ ምን እሊ ንዛም ፈገርከ እግል ኢተአቅብል ቱ። እላተ ለአሀመ ሸይ። እንተ ሐቆ ቱ ይአቅበልከ ወምሰለ አዳም ብዕድ ሸጌከ፣ ያኒ እሊ ቱ ለመጥሉብ። ህቶም ከፈናኒን ወከዓዝፊን ወከበርድ ዲብሎማሲይን፣ ያኒ ኦሮ ካይም ምን ኦሮ ለአክተልፍ፣ ያኒ ጠባይዖም ተአክተልፍ። ሶረ ሀለ አጊድ አጊድ እተ ሙጅተማዕ ለልአቴ ወነዓሽ ህገ ምን ትብሉ ሸጌ፣ ወዲብ በጃሌ ሸጌ፣ ወዲብ እሕትፋላት ሸጌ፣ ሰሩ ሽወየ ተሐፉዝ ለሀለ እሉ፣ ያኒ ሽወየ ዘመን እግል ልንሰእ ለሐዘ እስክ ለእሙር ኩለ ልፈጠን፣ ወሰሩመ ሀለ ያኒ እግል ልሽገል ኢለሐዜ። ወእሊ በለድ በለድ ሑር ቱ፣ ለእግል ልሽገል ሐዘ ሸጌ ወእግል ልሽገል ሐዘ ኢሸጌ ወለአዳም ኢጀብሩ። ፊ ነፍስ ወቅት ሕናመ ያኒ ለአዳም እንደ ሰድዮም እንሰር እብ ቀስብ ምስልነ እግል ትሽገው እንደ ቤለ ሰድዮም ይዐለት። ሐቆ እንተ እግል ትትገሰት ሐዘ ህሌከ እተ ለዐድ ለአዳም ሰዱከ ወፈጅር ፈጅር ክያር ክያር ናይካ ቱ ያኒ። እግል ትሽገ ምን ተሐዜ ሐባበክ ዐሸረ ሽገ ወኢትሸገ ምን ገብእ ከማን ከላስ በስ ርሕከ ክራዕ ወምነ ንዛም ርሕከ ክራዕ ቱ። እላተ ለህሌት። ወህቶም ክመ ቤለከ ለፈናኔን ሰለስ ጅዙእ ቱ፣ ሰሩ ሸገ ባካ ወሰሩ ያኒ በርዱ ዘመን ነሰእ እስክ ሸገ ወሰሩ ኢሸገ ያኒ ኩሉ ያኒ ለአንዋዕ ሀለ ዲቡ። ሓይሳም መተንስየትና፣ መልሀይና ዓድል ሳሌሕ ምስል እስታዝ ዐብዱልቃድር መሐመድ ሓምድ፣ ነሻጣት ጃልየት ኤረትርዪን እት ኦስትራልየ መመስል እት ሐንቴ ለትብል አርእስ ለወደየ መቃበለት አወላይ ክፋል ዲብለ ታምም ሀላ። ካልኣይ ወደንጎበ ክፋል ተትመጽእ ሳምን እግል ልትቀደም እግልኩም ቱ። ሀይታመት ተንስየትነ ናይ ዮም በርናምጅነ እግል ነአትምም፣ አክባር እግል እድገም እግልኩም። ካርጅ ለነብሮ ኤረትርዪን እግላ እት ኢትዮጵያ ለህለው ላጅኢን ሰዳይት መዋድ ቅዛእያ ክም ወደው እሎም ተአመረ። ለሰዳይት እግላ እት ኢትዮጵያ መዐስከር አሳሂታ ለህለው ኤረትርዪን ላጅኢን ለገብአት አሳሰይ ላቱ መዋድ ቅዛእ፣ ደጊግ፣ ዜድ፣ ሩዝ ወስከር እት ገብእ፣ እግል መዳፍዐት ሕማም ኮቪድ 19 ለገብእ ክም መገልበብ አፍ ወአንፍ ክምሰልሁመ ሳቡን ክም ሸምል መመቅረሐት ናይላ ተህየበት ሰዳይት ሕቡራም ህለው። ለሰዳይት እግል 500 ዓይለት ለተህየበት እት ገብእ፣ እብ እትሓድ ኤረትርዪን ድድ ኮቪድ 19 ለአዳለ በርናምጅ፣ እብ መዓወነት መሕበር ራድኢት ወአትሐደሮት ኢትዮጵያ ልሰርገል ለህላ በርናምጅ ቱ። ክመ ልትአመር፣ ሐሽም ሸዕብየት፣ እብ ስሜት ሸዐብ ኤረትርያ እግል መዳፍዐት ኮሮና ቫይረስ ወሕማም ኮቪድ 19 እንዴ ቤላ፣ ምን ሸዐብ ኤረትርያ ወድወል ዐለም ሰዳይት እንዴ ጀሜ፣ ለልጀመዕ ሀላ ማል ኢኮን፣ እግል ኤረትርዪን ላጅኢን፣ እግል ለመትቀበት ኤረትርያ ኖሱ ሑሱሮም ለሀላ ሸዐብ እግል ልስዴ ቃድር ይሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።